काना करिबी हे काई जीबी ये के गोरे मोर बच्चे के धाइची हे महापुरु तो लागी फूल चंद्र सिंदूर धरिस दिली हे तोई मके रक्षा करे महापुरु हां हां तोई मके रक्षा कर अंधा उन्हें रथिरो भिकोटालो अंधा तमे काहे के धाइछ मोहरी बचरे मके बाडो छाडी दे बाबू बे सुकुटी बे आगो कह तू के तो बप्पा कोन तो मार आंडी ना बाबू ए मुई सावर कने आसी बाबू ओ मोर नाम सागरिका मके बाडो छाडी दे बाबू मके बाडो छाडी ए सवारी कन्या कहि जाबे तू को साग खड़ा ना कोसड़ा ना नेउटिया आलो तो सही थियो न साग भाजी की पखाला खाए हवे जहरी फाई हाजी मोती का गुड़ा को सब अंधार होई जाई छे ये साग एक सही परी फुंटी ओ ताती का गुड़ा को हाजी अंधार करी दबी मके छाडी दे बाबू छाडी दम ए सवारी कन्या कथा माने जाबे ना मो कथा मानी चालिया मोहरा कोला हां साथे देखि बोलो सवारी कन्या ओ तो थे रानी परी रखिबे नाही बाबू रानी आपू बे मो कथा मानी चालिया यही जानी मैंने कथा आ सवारी कन्या मके छाडी दे हेलो आ कि मैडम बोपा शांति आपण को गालटा पेती मांगड़ा पछपट हे नाली पड़ी गला हे सवारी कन्या तो पाई हेलो हाची मो खालरे तू हाथटा मारी दलु ना सम्मा छाड़ा नहीं धर ओ हाची तो चढ़ीबे नाही बाबू हेलो तो हाची ठेली दबी सही अंधा कर मत मके छाडी दे बाबू हेलो नाही आ सवारी कन्या हमें थोड़ा तमड़ा सहस बे शांत को पात ओ पुणी असी मते पथर मारी छो ता पात दिना ओ तो छड़ी भी नहीं बे ओ मथे तो तनी साई दबी ए अंध खरा मत और पथ चंडा जम्मा डालिया की देखे नो मथ तो तके न करी क्षमा ओ जे तो
ହଇଲୋ ଛୁଞ୍ଚୁ ମୁହିରାଣ୍ଡ ତୁ ମତେ ପାଦରେ ଭାଇଲୁ ହରେ ଶଳା ତୁ କାହା ପିଲା କିରେ ତୋ ବାପା ନା କ'ଣ କିରେ କାଇଁ ତୁ ମତେ ଭାଇଲୁ ବେ କଣ କରୁଥିଲ ଏଠି? କାଇଁ ମିଲବେ କ'ଣ କରୁଥିଲୁ କଣଟେ କରିଥିଲି ବେ କଣ କରୁଥିଲ ଏଠି? କିଛି କରିନଥିଲି କିଛି କରିନ? ଧରିକି ଠିଆ ଥିଲି କିଛି କରିନ? ଧରିଥିଲି ଆଉ କ'ଣ ତୁ ତ ହେଲ ଭଲରେ ମାନେ ପଡେ। ତୁ ଗୋଟେ ଅଭଦ୍ରଟା ବେ ଏମିତି କ'ଣ ମାରା ଦେଉଛୁ ମୁଁ ମଣିଷ ପିଲାଟି କ'ଣ ମାରା ଦେଉଛୁ କାହିଁ ମାରିଛୁ ଚୁପ ବେ ତୁ ହିଟା ଗୋଟାଏ ମହାଅପରାଧୀ ତୁ ହିଟା ଗୋଟାଏ ଚଣ୍ଡାଳ ତୁ ହିଟା ଗୋଟାଏ କୁକୁର। ଗୋପାଲ ଠାକୁର ନଡ଼ିଆ ଦେବି ନା କଦଳୀ ତ ମୁଣ୍ଡରେ ବାଡ଼େଇବି ମା ସତକ ମୁଁ ତ ଘଇତା ନାଇଁ ଘଇତା ମୁଁ ତ ଧରମ ଭାଇ ଫିଟେଇ ଦେବି ଘାଇ ମା କହନି ମୁଁ ତୋତେ କ'ଣ କହିଛି ନାଇଁ କ'ଣ କହିଛି ନା ନା କ'ଣ କହିଲା ନାଇଁ ତାପରେ ନା ନା ମୁଁ କିଛି କରିନି ତ ଆଉ ପିଲା ମନା କରୁଛି ଆଉ କିଛି କରିନୁ? ନାଇଁ ମୋର ନାଇଁ କିଛି କରିନୁ ତୋ ମୁଣ୍ଡ ଛୁଁଛି ମା କ୍ଷମା ଭିକ୍ଷା ଧରି ସେ ନାରୀର ଚରଣ ମା କହୁଛି ମୁଁ ଅଣ୍ଡିରା ମା କହୁଛି ମାଗିବି ମା କହୁଛି ମାଗିବିନି ମା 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 ମାଲ ମାମୁ ପେଟେଇ ଚଣ୍ଡୀ ମା ମୋ ରାମଚଣ୍ଡୀ ମା ଆହା ମା ମୋର କେଡ଼େ ସୁନ୍ଦର ଦେଖାଯାଉଛି ଆଜି ମା ତୁ ନଡ଼ିଆ ଖାଇବୁ ନା ଛେନା ଖାଇବୁ ନା କଦଳୀ ଖାଇବୁ ମେଣ୍ଢି ଖାଇବୁ ନା କଦଳୀ ଖାଇବୁ ମା କାଠିଆ କଦଳୀ ଖାଇବୁ ଧରିଛି କି ନାଗ୍ୟ ଯେ ଭଲ ଲାଗିଲା ଦେ ସୁସାରି ଦେ ଯା କହୁଛି ତୁ ସୁସାରି ପାରିବୁନି ଯା କହୁଛି ତୋ ଦାନ୍ତ ଛୋଟ ଯା କହୁଛି ଯାଉଛୁ ବେ ଯା ମା ଶାଗ ଲୋ ଏ କଥା ତୁ କାହାକୁ କହିବୁନି ନହେଲେ କାଲି ସକାଳୁ ମୂଷା ଔଷଧ ଖାଇକି ତୋ ଖଟ ତଳେ ଶୋଇଥିବି ବାରେ ଶାଗକୁ ଗୋଦାନ ନେଇ ତା ମା ପାଖରେ ଛାଡ଼ ନଟି ବୁଦାକୁ ନବୁନି ଖୁଣ୍ଟିବୁ ନେଇ ଗଜା ଶାଗ ଯା କହୁଛି ଯାଉଛି ବେ ଯାଉଛୁ ନା ଦେଖିବୁନି ଯାଅ ବାବି ନରଧମ ଆଉ ଦିନ ନ କରିବୁ ନାରୀ ଅତ୍ୟାଚାର। এই ଶୁଣ ବାବୁ তুই মোকে আজ বঞ্চাই দেইছু বাবু তুই মোকে আজ বঞ্চাই দেইছু କିଏ ତୁମେ କି ନାମ ତୁମର? ବାବୁ তুই ଜାଣିଛୁ ନା ମୋର ନାମ ସାଗରିକା ବନରେ ଅଛି ହେଲେ ବାବୁ তুই କିଏ ରେ ମୋ ନାମ ନାରାୟଣ। ଏ তুই ଆମର ମହାପୁରୁ তুই ସବୁ ରକ୍ଷା କରିଛୁ ବାବୁ ମୋର ଜୁହାର ନେବୁ ବାବୁ তোকে ମୁଣ୍ଡିଆ ମାରୁଛି ହଁ ବାବୁ তোকে ମୁଣ୍ଡିଆ ମାରୁଛି এই ফুল চন্দন সিন্দুর মহাপুর পূজার পাই আনি আসিছি ততে দেবী তুই আমার মহাপুর রে হ্যাঁ তুই আমার মহাপুর ତୁମେ କ'ଣ କଲ ସାଗରିକା? ମହାପୁର ଫୁଲମାଳ ପୁଣି ମୋ ଗଳାରେ ଦେଲ? হ্যাঁ তুই মোর জীবন রে ସାଗରିକା বাবু তুই মকে কিছু দেবুনু ମୁଁ আরে ମୋ ପାଖରେ ତ ଭିକ୍ଷାଧନ ତଣ୍ଡୁଳ ଅଛି ଆଉ ତ କିଛି ନାହିଁ। নাই বাবু সেই ভিক্ষাতা নু ସାଗରିକା মোর পাশে আছে না এই নিয়ে এই মহাপুর সিন্দুর মো মথাকে লগাই দে বাবু আরে লগাই দে না সিন্দুর না না ମୁଁ ପାରିବିନି
ମୁଁ ଗୋଟେ ଗରିବ ବ୍ରାହ୍ମଣ ମୁଁ ପୁଣି ତୁମ ମଥାରେ ସିନ୍ଦୁର ନା ନା ମୁଁ ପାରିବିନି ବାବୁ ମୁଇଁ ସବର ପିଲା ବେଲେ କଣ ଗୁଣ ଆସୁଛି ବାବୁ ଆରେ ନା ସାଗରିକା ନାଇଁ ବାବୁ তুই যদি এমতা কথা কহিবু না মুই সত কহুছি বাবু सबुदिन लगी मरी जीवी अरे ना सागरिका सबुदिन लगी सागरिका अरे सागरिका से सिंदूर मत दियो ना मु तुम मथारे लगाई देबी अरे दियो ना एही ने बाबू लगाई दे ला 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 See